ଆଶ୍ୱିନ ପୂର୍ଣ୍ଣିମା ବ୍ରତ ପୁରାଣ। ବନ୍ଦର ଯେ ଲମ୍ବୋଦର ଚରଣ, ବନ୍ଦନା କରି ମାଗେ ଏ ବଚନ। ପ୍ରଭୁ ବିନାୟକ ବିଘ୍ନ ରାଜନ, ବିଘ୍ନ ନହୁ ମୋର ପ୍ରାର୍ଥନା ମାନ। ଏକଦନ୍ତ ହେମବତୀ ନନ୍ଦନ, କୃପା କଲେ ବାରେ ହେବି ନିପୁଣ। କଥା ପ୍ରବନ୍ଧେ କରିବି ଗାୟନ, ଗାଇ ସଧବା ମାନେ ହେବେ ତ୍ରାଣ। ବାକ୍ୟ ଦେବି ମୋ ପ୍ରଣାମ ତୋ ପଦେ, ଲେଖିବାକୁ ମୁଁ ବସିଅଛି ସାଧେ। ମାଗ ସରସ୍ୱତୀ କରି ସୁଦୟା, କଣ୍ଠେ ବସ୍ତ୍ର ବାରେ ନ କରି ମାୟା। ଜିହ୍ନା ଚଲୁ ଇଚ୍ଛା ମତେ ପୁରାଣ, ପୁରାଇବି ପୂର୍ଣ୍ଣିମାର କଥନ। ପ୍ରଭଗ କୁଳ ଚନ୍ଦ୍ର ଘନ ଶ୍ୟାମ, ଯଦୁକୁଳ ରଣା ହେ ଅଭିରାମ। କୁମାର ପୂର୍ଣ୍ଣିମା ବ୍ରତ ବିଧାନ, କୃପା କଲେ ଲେଖିବି ସେ ପୁରାଣ। ପଦ ପଦ କରି ଜିହ୍ନା ଅଗ୍ରତେ, ଫୁଟାଅ ପୁରାଣ ଶାସ୍ତ୍ର ସମତେ। ତୁମ୍ଭ ବିନା ଗତି ନାହିଁ ମୋର, ଆଶା କରିଛି ତବ ଶ୍ରୀପୟରେ। ପ୍ରଭୁ ଜଗତ ଜୀବନ ଠାକୁର, ଜଗତ ଅଟଇ ତୋ ଖେଳ ଘର। ତୁମ୍ଭ ପରି ଯଦି ଆଉ କେ ଥାନ୍ତା, କିମ୍ପା ତବ ପଦ ଏ ଅନୁଚିନ୍ତା। ଶ୍ୟାମ ସୁନ୍ଦର ଘେନି ମୋ ଆରତି, ସଙ୍ଗେ ଅଷ୍ଟନାୟକ ଦି ଶ୍ରୀମତୀ। ନାରୀଙ୍କର ବାଣୀ ନାରୀକୁ ପ୍ରେମ, ତ୍ରାଣ ଦେବେ ଜାଣି ନାରୀଙ୍କ ଶ୍ରମ। ତେବେ ବା ମୋହେ ହେବ ଫଳବତୀ, ନିଶ୍ଚୟ କରୁଣା କରିବେ ଶ୍ରୀମତୀ। ପ୍ରଭୁ ଭକତ ବାନ ଜନାର୍ଦ୍ଦନ, ପୂର୍ଣ୍ଣିମା ଦିନର ଚନ୍ଦ୍ର ପୁରାଣ। ପୁରାଇବି ତବ କୃପା ବଳରେ, ପଦ ପଦ କରି ଶାସ୍ତ୍ର ମତରେ। କୁମାର ପୂର୍ଣ୍ଣିମା ଏଣୁ ଭଦିନ, ବ୍ରତ ମଧ୍ୟେ ଏଇ ସର୍ବଦା ଚିହ୍ନ। ସଦବାର ମଣିଙ୍କର ବିଧାନ, ବିଧବା ନୁହନ୍ତି ଏ ବ୍ରତ ଗଣ୍ୟ। ପତି ପୁତ୍ର ପ୍ରାପ୍ତ ହୁଏ ନିଦାନ, ବିଧାତା କରିଛି ଏଇ ଭଷଣ। ଚିତ୍ତ ସଂଯମେ କରିବ ଶ୍ରବଣ, ଶୁଣାଇବା ଲୋକଙ୍କୁ ଦେବଧନ। ବିଧି ନିଜେ ପଢ଼ି ଯେବେ ହୋଇବ ଦୋଷ, ତେବେ ସକଳ ପାପ ହେବ ନାଶ। ପତି ପତ୍ନୀ ଭାବ ରହେ ସର୍ବଦା, ଦମ୍ପତି ପ୍ରେମରେ ନହିବ ବାଧା। ସାନ୍ତାଣୀ ରୂପେ କାଟିବ ଦିନ, ଦିନ ଦେଖି ଦେବ ଧନ ବସନ। ଜାତି ବନ୍ଧୁ ବାନ୍ଧବଙ୍କୁ ଡକାଇ, ପୂଜା ଅର୍ଘ୍ୟ ଦେଉଥିବ ଯୋଗାଇ। ପୂଜା କାଳେ କୁକଥା ନ କହିବ, କୁଳହୀନ ରମଣୀ ନ ଚାହିଁବ। ବାଦେ ହୁଳହୁଳି ପକାଉଥିବ, ନିଶ୍ଚୟ କାମନା ଫଳବତୀ ହେବ। ଲୋକେ ପ୍ରଶଂସା କରିବେ ଅବଶ୍ୟ, ସଦା ରହିବ ତୁମ୍ଭ କୀର୍ତ୍ତ ଯଶ। ଶୁଣ ଶୁଣ ଗଜନନୀ ଭଗିନୀ, ପୁରାଣର କଥା କହୁଛି ଗୁଣୀ। ବ୍ରହ୍ମବୈବର୍ତ ହରି ବଂଶ ପଢ଼ି, ବଦେ ଅଧେ କହିଦେବି ବିସ୍ତାରି। ପରୀକ୍ଷିତ ରାଜାଙ୍କ ଏକ ଦିନେ, ସୁଖ ସମ୍ବାଦେ କହନ୍ତି ଏସନେ। ତାରକାର ତୃଷ୍ଣ କାଳେ ଦେବତା, ମାନେ ଯାଉଥିଲେ ସର୍ବଦା ବ୍ୟଥା।
तार बध लगी देवता गण चिंती दुखे काटुथांती जीवन ए समय शिव पार्वती प्रेम रतिर से माती हेले गहने ब्रह्मतीर्थ तेज हेला स्खलन सही न पारी पार्वती से दिन भूमि पर व्यर्ज होई पतन बंधु सरोवर हेला ता नाम ए समय देवतादि प्रवेशी शिवं को प्रार्थना कहिले घोषी तेबे शिव शुणी देवता वाणी देले रे तो जवन को बखाणी बाह्य जतन रे रखी ताहाकू देले नहीं तिले हेले काहाकू दिने वरुण राजांक सुकन्या नाम करुणार तीरेखा धन्या अरविंद लोचनी इंद्र सुता सुधांशु मालिनी चंद्र दुहिता ज्योति जोगवती लघु नंदिनी रूप गुण रे अटंती अग्रणी एषड़ बालिका हे ऋतुरे अग्नितापे बसिथिले प्रेम रे ए समय बायरे दिकु नेई देई अग्नि को कहिले बताई सेही क्षणी अग्नि रेती धइले षड़कन्या गर्भे कले पशिले केते दिन पर से कन्या गण विधि बसे गर्भ हेले निदान भावी कन्या गण हेले अद्भुत तिले नथिला ताहांकर मत षड़कन्या देखी सर्वघमान भये बळे करे कले वर्जन षड़पुत्र देखी चिन्ह बासरे बांध फपाड़ी देले सरोवरे भासी होई निरतीरे लागिला दैवे बसन विदीर्ण हेला तेबे षड़पुत्र एक होइले षड़मुख बार भुज धइले कृतिका पालिले देई सखीर बेबे देले नाम कीर्तकेश्वर कुमार जन्म दिन पूर्णिमा नियम कले कुमार पूर्णिमा एणे गौरीक आतुर घेनी मरुत कहिले सर्व कहानी शुणी सानंद शंकर घरणी के कही पारिब ताहाकू बनी कुमार पूर्णिमा चंद्र को जानी तेणु से बुझाती रमणी मणि चंद्र उपासना नुहे विफल पाइबे अवश्य सुता कुमार शुण गमाए अपूर्व चरित ठीक करी कहे कृतांत निज निश्चय स्नान सारी श्री सावित्री चरित्र शुणिले हेब से पुत्री पतिव्रता चिन्ह निश्चय रहिब जम आदेश केवन खंडिब देख गमाए सावित्री पुराण तन तन परिकर ग्रहण सती सावित्री घरर दिने जम संगे जुक्ति कले त्रंदने निज पति को रखी भूमंडले कित स्थापिले जुग जुगान्तरे जुक्त युद्धरे समान राजन प्रेमानंदे बसाले एक वचन धन्य गो सावित्री तोरो भगती नीति नीति शुणई जो युवती पतिव्रता धर्म न जाए तार निश्चय रखिबे जीवन पतिर पुत्र दुहिता है बेटी अपार
କୀର୍ତ୍ତ ରଖିବ ଅବଶ୍ୟ କୂଳର, ଏହା କିନି ଯମ ଗଲେ ସସ୍ଥାନ, ନ ଛାଡ଼ିବ ପାଏ ବିଧାନ। ଲକ୍ଷ୍ମୀ ସାବିତ୍ରୀ କୁମାର ପୂର୍ଣ୍ଣମା, ଚନ୍ଦ୍ରବତୀ ପ୍ରଧାନ ଏ ଅବନୀ, ନାରୀମାନଙ୍କର ଅଟଇ ବ୍ରତ, ଅବିଶ୍ୱାସ କଲେ ନରକେ ପ୍ରାପ୍ତ। ଯେ ଯା କରହି ଯାହା ସେ ଭୁଞ୍ଜଇ, ବିଧିର ବିଧାନ ଖଣ୍ଡଇ ନାହିଁ। ଶୁଣ ଶୁଣ କ ସଜନ ଭରଣୀ, ନାରଦୀୟ ପୁରାଣର କାହାଣୀ। ଦିନେ ଗୋମତୀ ନଦୀ ତୀରେ ଜାଣ, ନୈମିଷାରଣ୍ୟ ବସି ମୁନିଗଣ, ଶୁକ ସନକ ବଶିଷ୍ଠ ଗୌତମ, କମୁ ଅଙ୍ଗିରା ପରାଶର ନାମ। ବିଭାଣ୍ଡକ ବିଶ୍ୱାମିତ୍ର ନିପୁଣ, ବ୍ୟାସ ଆଦି ଯେତେ ମହର୍ଷି ଗଣ, ପଚାରିଲେ ନାରଦଙ୍କୁ ଏ ଶର, ପ୍ରାବକୀ ବ୍ରତ କଲେ କିସ ପୁଣ୍ୟ, କାହା ସେବା କଲେ କି ଫଳ ହେବ, କହ ବ୍ରହ୍ମ ଋଷି ତାହାର ଭାବ। ଶୁଣି ନାରଦ କରନ୍ତି ଉତ୍ତର, ଶୁଣ ମୁନିଗ ସେବାର ଫଳ। ବ୍ରହ୍ମାଙ୍କୁ ସେବିଲେ ଆୟୁଷ ପାଆନ୍ତି, ବିଷ୍ଣୁ ଅର୍ଚ୍ଚନେ ବୈକୁଣ୍ଠେ ବସନ୍ତି, ଗଙ୍ଗାଧରକୁ ସେବିଲେ ମିଳଇ, ଅଷ୍ଟ ଐଶ୍ୱର୍ଯ୍ୟକେ ପାରିବ କହି। ଇନ୍ଦ୍ରକୁ ସେବିଲେ ସୁଖ ଭୁଞ୍ଜଇ, ଯମକୁ ସେବିଲେ ଆୟ ବଢ଼ଇ, ଅଗ୍ନିଙ୍କୁ ସେବିଲେ ରୋଗ ନୁହଇ, ବାୟୁଙ୍କୁ ସେବିଲେ ବଳ ଆସଇ, କୁବେରଙ୍କୁ ସେବ ଧନ ପାଆନ୍ତି, ବରୁଣକୁ ସେବି ବୁଦ୍ଧି ବଢ଼ାନ୍ତି, କନ୍ଦର୍ପ ସେବିଲେ ସୌନ୍ଦର୍ଯ୍ୟ ହୁଏ, ଗଣେଶ ସେବିଲେ ବିଘ୍ନ ପଳାଏ, ଅଭିଘ୍ନରେ ବିଦ୍ୟା ପାଆନ୍ତି ଜନେ, ସରସ୍ୱତୀ ସେବି ଅତି ବହନେ, ସୂର୍ଯ୍ୟଙ୍କୁ ସେବିଲେ ଯେତେକ ବିଘ୍ନ, ଯାଇ ଆନନ୍ଦରେ କାଟନ୍ତି ଦିନ, ଦୁର୍ଗା ପାର୍ବତୀକୁ ସେବିଲେ ମିଳେ, ରାଜା ପ୍ରତିଷ୍ଠା ଦି ଅଭୟ ବରେ, ଲକ୍ଷ୍ମୀଙ୍କୁ ସେବିଲେ ଧନ ବଢ଼ଇ, ଚନ୍ଦ୍ରଙ୍କୁ ସେବିଲେ ରାଜ୍ୟ ମିଳଇ, ନାରୀଗଣ ସେବି ନିଶ୍ଚଳ ଚିତ୍ତେ, ସଦବା ଚିହ୍ନକୁ ରଖନ୍ତି ମତେ, ଖଟନ୍ତି ପତିଙ୍କ ସଙ୍ଗେ ନିରତେ, ପାଇ ଉତ୍ତମ ପତି ଏ ବରତେ, ପୁରୁଷ ସେବିଲେ ପତ୍ନୀ ମିଳଇ, ସୁତ ସୁତା ସଙ୍ଗେ ଭାଗ୍ୟ ଭୁଞ୍ଜଇ, ଚନ୍ଦ୍ରବ୍ରତ ରମଣୀକୁ ଜଗାଇ, ରମଣୀମାନଙ୍କୁ ଶ୍ରେଷ୍ଠ ଅଟଇ, ବ୍ରହ୍ମକ୍ଷେତ୍ରୀ ବୈଶ୍ୟସ୍ତାରି ବ୍ରତ, କୁମାର ପୂର୍ଣ୍ଣିମା ଅଟେ ବିଦିତ। ଏହି ବ୍ରତ ସୁଫଳର ବିଧାନ, କେ କହିପାରିବ ତାହା ଅଗଣ୍ୟ। ଦୁଷ୍ଟଗ୍ରହ ଦୁଃସ୍ୱପ୍ନାଦି ଯେତେକ, ଅଙ୍ଗୁହୁଅଟି ଦୂର ଏକ ଏକ, ଧନ ଜନ ଗୋପ ଲକ୍ଷ୍ମୀ ପାଆନ୍ତି, ନନ୍ଦା କରେ ଗୌରବ ନର୍କେ ଯାଆନ୍ତି। ମାସ ମାସ ଚନ୍ଦ୍ର ସେବା ଯାହାର, ଅଦ୍ୟ ମାସ କରିବ ମାର୍ଗଶିର, ପ୍ରତି ପୂର୍ଣ୍ଣିମା ଦିନ ଉଦୟରେ, ଲକ୍ଷ୍ମୀ ନାରାୟଣ ବୋଲି ଅନ୍ତରେ, ପୂଜା ବିଧି କରୁଥିବ ପ୍ରେମରେ, ସାୟଂକାଳେ ଚନ୍ଦ୍ର ଦେଖି ନଭରେ, ପଞ୍ଚବର୍ଣ୍ଣୀ ଚୂନା ପଦ୍ମମଣ୍ଡଳେ, ସୂକ୍ଷ୍ମ ବସନେ ଦେବ ଆସନରେ, ଚାରିଗିନ ରୂପା ଚନ୍ଦ୍ର ରଖିବ, ଶୁକ୍ଳ ପୁଷ୍ପରେ ପଦାସନ ଦେବ, ରୂପା ତଣ୍ଡୁଳ 10ଟି ଆଣିବ, ଆନନ୍ଦରେ ଦେବ 10ଟି ଦୁବ, ଫଳ ପାଚିଲା ଯେତେ ମିଠା ଦ୍ରବ୍ୟ, ଶକ୍ତି ବଳରେ ଆଣି ସମର୍ପିବ, ଫୁଲ ଚନ୍ଦନ ଧୂପ ଦୀପ ମାନେ, ଯେଝା ମତେ ସମର୍ପିବ ବିଧାନେ, ଉପବାସେ ଥିବା ଯେତେ ରମଣୀ, ପୂଜା ବିଧି ଚଳାଇ ବେଟି ଜାଣି, ପୁଆ ଚାଉଳ ଚୂନାକୁ ଅଞ୍ଜଳି, ଧରାଇବ ସୁତ ସୂତା ଧରି, ଶିରେ ଚନ୍ଦ୍ର ପରି ମଣ୍ଡା ଗଡ଼ିବ, ତଇ ମଧ୍ୟ ଛେନା ନଡ଼ିଆ ଦେବ, ମୂଳ ମନ୍ତ୍ରକୁ ପଞ୍ଚୁ ଉପଚାରେ, ଘୋଷୁଥିବ ମାଏ ଶୁଦ୍ଧ ଚିତ୍ତରେ, ତୁଳସୀ ମଞ୍ଜରୀ ନିର୍ମଳ ଜଳେ, ପୂଜା କରିବି ଆରତି ସାଙ୍ଗରେ, ଲକ୍ଷ୍ମୀ ଭ୍ରାତ ନାମ ସ୍ମରଣ କରି, ଶଶାଙ୍କ ସୁଧାଂଶୁ ଚନ୍ଦ୍ରମା ବୋଲି, ନିଜ ଅନୁମତେ ପ୍ରାର୍ଥନା କରି, ଅର୍ଘ୍ୟ ଦେବ ଚନ୍ଦ୍ରମାଙ୍କୁ ଆଦରି, ଅର୍ଘ୍ୟ ବାରି କାଞ୍ଚ ମାଳି ବୋଳିବ, ଯେଝା ମତେ ଅନୁସରି ସେବିବ, ମିଠା ଦ୍ରବ୍ୟ ଫଳ ପାଚିଲା ଖାଇ, ଭକ୍ତି ଭାବେ ଦିନ କାଟିବ ରହି,
ସ୍ୱର୍ଗହୀନ ରମଣୀ ସାଧାରଣେ ପୂଜା ବିଧି କରନ୍ତି ଏ ନିୟମେ ବାଲିମଣ୍ଡଳେ ଶୁକ୍ଳ ବସ୍ତ୍ର ଆଦି ଶୁକ୍ଳ ଖୁଆ ଚାଉଳ ଯେତେ ବିଧି ରୂପା ଚନ୍ଦ୍ର ଗୋଟି ତହିଁ ରଖିବ ଶଙ୍ଖେ ଗୋକ୍ଷୀର ପୂରଣ କରିବ କ୍ଷୀରୋଦାବର୍ଣ୍ଣ ଶୁଦ୍ଧ ସୁମନ୍ତ୍ରରେ ଚନ୍ଦ୍ରରତ୍ନ ବୋଲିନ ସେ ଚନ୍ଦ୍ର ଶିରେ କ୍ଷୀର ଢାଳି ହୋମ ବିଧି କରିବ ଏ ନିୟମରେ ପୂଜା ସାରିବ ପୂଜା ଅନ୍ତେ ଡାକି 10 ବ୍ରାହ୍ମଣ ଭୋଜନ ଦେବଟି କରି ନିୟମ ବନ୍ଧୁଜନଙ୍କୁ ପ୍ରସାଦ ଦେଇଣ ଦୁଃଖୀ ରଖିଲଙ୍କକୁ ଦେବ ଧନ କୁମାର ପୂର୍ଣ୍ଣିମା ଦିନକୁ ଜାଣି ଖେଳନ୍ତି କଉଡ଼ି ଦରିଦ୍ର ଘେନି ଦେବେ ସମବାର ଦିନ ପଡ଼ିଲେ ଶିବ ସେବା ତୃପ ଜାଣିବ ଭଲେ ଏହି ନିୟମରେ ଚନ୍ଦ୍ରଙ୍କ ପୂଜା କରୁଥାନ୍ତି କେତେ ସୃଜନାତ୍ମକ 1 ଦୂର 3 ପୁଷ୍କର ଜାଣି କରୁଥାନ୍ତି ବ୍ରତ ରମଣୀ ମଣି ନାରଦ କହନ୍ତି ଶୁଣ ମହର୍ଷେ ଫଳାଫଳ ମୁଁ କହିବି ହରଷେ ପଶ୍ଚିମ ଦିଗରେ ସୌରାଷ୍ଟ୍ର ଦେଶେ ଭାନୁକ୍ଷେତ୍ର ରାଜା ନାମ ବିକାଶେ ତାର ପତ୍ନୀର ନାମ ପଦ୍ମାବତୀ ଅତି ସୁନ୍ଦର ଗୁଣ ତାର କାନ୍ତି ରାଜାଙ୍କର ରାଜଶାସନ ବେଳେ ପ୍ରଜାଗଣ ଚଳନ୍ତି କୁକୁହେଳେ ସାହି ସାହି ଦେଶ ଗ୍ରାମ ଗ୍ରାମରେ ମଠ ମନ୍ଦିର ନାରିଲେ ବିହଳେ ବିଦ୍ୟା ଚିକିତ୍ସା ଦୟାଳୟ ଯେତେ କଲେ ସ୍ଥାପନ ଶାସ୍ତ୍ର ବିଧି ମତେ ହୋମ ଯଜ୍ଞ ଧର୍ମ ଶାସ୍ତ୍ର ମାନେ କରୁଥାନ୍ତି ଅନୁଦିନ ନୟନେ ରଙ୍କି ଭଟ୍ଟ ସନ୍ନ୍ୟାସଙ୍କୁ ବେଚାରି ଦେଉଥାନ୍ତି ଧନ ସନ୍ତୋଷ କରି ରାଜସଭା ସ୍ଥଳେ ପଣ୍ଡିତ ଗଣ ଦେଖାନ୍ତି ନିଜ ନିଜ ନୈପୁଣ୍ୟ ଭାଜୁସେନ ରାଜାଙ୍କର ଚରିତ ଦେଶ ଦେଶରେ ହୋଇଲା ବିଖ୍ୟାତ ତାହାଙ୍କର ଥିଲେ 4ଟି ପୁତ୍ର ଦାନ ଧର୍ମରେ ହୃଦୟ ପବିତ୍ର ବିଦ୍ୟା ପରାକ୍ରମ ଅତି ସୁଗୁଣ ବୃହସ୍ପତିକ କେତେ ବିଧାନ କଳପରାସ୍ତେ ବଳ ଧୈର୍ଯ୍ୟମାନ ବସ୍ତାନୀରେ ଚତୁର୍ଦିଗେ ଭ୍ରମୀଣ ଏ ସମସ୍ତ ଦେଖି ରାଜା ମନରେ ହରଷିତ ହୋଇଥାନ୍ତି ନଗରେ ଦିନେ ଦେବରେ ରାଜାଙ୍କ ସୁଗୁଣ ଦେଖି ହେଲେ ପୁତ୍ରେ ରୋଜଗଣ ପାତ୍ର ମନ୍ତ୍ରୀ ସମସ୍ତେ ରୁଣ୍ଡ ହୋଇ ରାଜପୁତ୍ରଙ୍କୁ କହି ବତାଇ ଏକ ହୋଇ ରାଜାଙ୍କ ତିଥି ଦେଲେ ବିଦୋଷୀ ରାଜାଙ୍କର ଚାକ କାଟିଲେ ଭାଜୁସେନ ରାଜା ରାଣୀଙ୍କୁ ନେଇ ଏକ ବସ୍ତ୍ରେ ଗଲେ ପଳାଇ ବାସନ ପାଇଣ ଅକୁଳ ମନେ ପଥେ ଯାଉଁ ଯାଉଁ ବସିଲେ ବନେ କେତେ ଦିନ ପରେ ଗଙ୍ଗାର ତୀରେ ଅରଣ୍ୟ ମଣ୍ଡିରେ ବୃକ୍ଷ ମୂଳରେ ବାସ କଲେ କେତେ କେତେ ଦୁଃଖରେ ତାହାଙ୍କର କଷ୍ଟ କେବନି ପାରେ ବନେ କନ୍ଧମୂଳ ଫଳ ପାଚିଲା କମିର ନାରଜ କେନ୍ଦୁ କମଳା ଝାମି ଝଳିକା ଆଦି ନାଚି କେଳ କରମଙ୍ଗା କଦଳୀ ସୀତାଫଳ ବନେ ମଧ୍ୟରେ ରାଜା ବୁଲିଅନ୍ତି ରାଜା ରାଣୀ 2 ଜଣ ଭୁଞ୍ଜନ୍ତି ଶୀତ ଗ୍ରୀଷ୍ମ ବର୍ଷା କାଳରେ ଦିନ କାଟୁଥାନ୍ତି ବୃକ୍ଷ ମୂଳରେ ବନ ମଧ୍ୟରେ ବିଗ୍ରହ ଭାଲୁ ଶାର୍ଦୁଳ ନସି ହେଲେ କରନ୍ତି କୋଳାହଳ ନିଶାଚରୀ ଭୂତ ପ୍ରେତ ଡାକିନି ଭ୍ରମଣ କରନ୍ତି ହେଲେ ରଜନୀ ଦେଖି ରାଣୀ ନେତ୍ର ବୁହାଇ ପାଣି ନୀତି କାନ୍ଦନ୍ତି ବାହୁନି ବାହୁନି ଏହା ଦାଗି ରାଜା ବୋଲନ୍ତି ଘେନେ ପ୍ରାଣେ ରଖିବ ଆଉ କି କାରଣେ ଗଙ୍ଗା ଜଳରେ ଜୀବନ ଜଳିବ ଖାଇ ଗରଳ ଅବଶ୍ୟ ମରିବ ଏହା ଶୁଣି ରାଣୀ କାକୁସ୍ଥ ସ୍ୱରେ ବନଏ କହନ୍ତି ରାଜା ଆଗରେ ନାଥ ପୁରାଣ ପଥେ ମୁଁ ଶୁଣିଛି କର୍ମରେ ସର୍ବ ଭରସା ଅଛି କର୍ମ ଆଦିର କେତେ କେତେ ଦୁଃଖ ପାଇ ନ ହେବେ ଟିକେ ବିମୁଖ ନିଜ ବଳେ ତ୍ୟାଗ କଲେ ଜୀବନ ନିଶ୍ଚୟ ହୁଅନ୍ତି ନରକେ ପତନ ଏହିପରି ପ୍ରବୋଧିରେ ରାଜନ ଦୁଃଖେ ସୁଖେ ଯେପରି କେତେ ଦିନ କୁମାର ପୂର୍ଣ୍ଣିମା ହେତୁ ଅନ୍ତରେ ବ୍ରତ ପଦେ ବଳରେ ସେଦିନ ପ୍ରାତରୁ ଉଠିଲେ ରାଣୀ ଲକ୍ଷ୍ମୀ ନାରାୟଣ ପୂଜାକୁ ଭଣୀ ପୂଜା ବିଧି ସାରି ଉପବାସରେ ସାରା ଦିନ ଥିଲେ ଦୃଢ଼ ଚିତ୍ତରେ ସ୍ୱୟଂ କାଳେ ରାଣୀ ଦେଖି ଚନ୍ଦ୍ରମା ପୂଜା ବିଧି ସର୍ବ କଲେ କଳ୍ପନା ଦୁବ 8 ଗୋଟି ଚାଉଳ 8 ଘିଅ ସୁତା 8 ଗଣ୍ଠିର ବ୍ରତ ପୂଜା ସାରି କରେ ବାନ୍ଧିଲେ ଅର୍ଘ୍ୟ ଦେଇନ ଚନ୍ଦ୍ରକୁ ବନ୍ଧିଲେ ସବେ ପୁନରଦି ରାଜ ମିଳିବ ତୁମ ଯଶ କୀର୍ତ୍ତ ସର୍ବଦା ଥିବ ଯେବେ ପାଇବ ସୁଗୁଣ ଦୁହିତା ତେବେ ଛଳନା ପାର୍ବତ କଥା
कुमार पूर्णिमा प्रति वर्षरे पूजा करुथिब निर्दीपिकारे। एई प्रार्थना करी पद्मावती राणी प्रति संगे काटती दिन। एथु अदे राणी मागुणी कृपा कले चंद्र प्रार्थना शुणी। एणे सौराष्ट्रवासी सर्वे हुती विदेशी राजा को देले घौड़ी। सर्वे मिसी दूत को पठाइले आज्ञापाल दूत भ्रमण कले। भ्रमे भ्रमे गंगा तीरे प्रबसी खोजी गले वन अरण्य पशी। वन मध्य वृक्ष भंडारी मूले राजा राणी को नयने देखिले। पाई परिचित ले उठी गले देशवासी को समस्त कहिले। एथु अंते पात्र मंत्री अमात्य राजगुरु सदस्य पुरोहित सर्वे जनवाहन संगतरे राजा राणी को नेले उत्सवरे। भानुसेन को राज्य समर्पण कले उत्सव सर्वभद्रगण। भानुसेन राज्य पाई आनंदे पराज को पालिले रीति बंदे। एही परी केते दिन होइला राजा राणी को पुत्री जन्म हेला। देखी माता को आनंद मनरे चंद्र कृपा कले बोली भाविले। दुही तांक रूप रेख देखिन सुधांशुवती बोली देले नाम। दिन दिन को दुहिता बढ़िला शुक्ल पक्ष चंद्र परी दिशिला। दिने राजा राणी प्रेम चितरे डाकी सुता को कहती सुधीरे। अटणा सुधांशुवती जेमा देई चंद्र पूजा प्रधानटी अटई। तांको कृपा बड़ू तुम्भर जन्म तेणु तुम्भकु देल तांको नाम। चंद्रपत दुआंब भाग्यमान नित्य जीवु चंद्र पूजा विधान। चंद्रव्रत पूजा विधि नियम चलाउथिबु जेमा निदान। पिता माता आज्ञारे दुहिता शुणिले पूर्णिमा व्रतर कथा। रीति अनुजाई सुधांशुवती पूजा कले प्रति पूर्णिमा राति। एही परी केते व्रत सरिला परे आषाढ़ पूर्णिमा घटिला। वर्षा ऋतु हेतु मेघ प्रबले ताकि विहार करती न भरे। तबे चंद्रमंडल से मेघरे ये देखाई देले अवनी रे। एही दिन राज जेमा संघरे थिले केते बाड़ा व्रत विधि रे। व्रत विधान समस्त नियमे करी बसिले होई मौने। चंद्र न देखी केते नारी गण हुलस्थुल होई करती ध्यान। खुदा तुरे गर्भ जली उठुची कहिबाकू कथा हे अरुचि। देखी चकित राणी पद्मावती सबु बुझाइले राजांक पति। शुणी भानुसेन अति चंचले आज्ञा देले दूतंकु से रात्रे। आंब देश पूर्व दिगरे थिबा चंद्रगिरी शिखे होई न उभा। शुंभ काठ थोई अग्नि को देव हुतासन जल बेगे करिब। तेबे सुधांशुवती सारी व्रत भोजन करिण होइबे शांत। राजा आज्ञा पाई दूते बेगरे अग्नि जाली देले गिरी शिखरे। अग्नि जल राजा देखाई देई दुहिता को कही देले दुहाई। पता आज्ञा पाई दुहिता अति आनंदरे व्रत कले निष्पत्ति। राजांकर एही विधि जानिले चंद्र क्रोध होई रोष बहिले। चंद्र क्रोधे राज जेमा दुखरे पोक होई रहती रजनी रे। दिने दासी माने न देखी सती अचंबित हेले जेमा करीती। पुणी बिलकित धरिणवती राज जेमा पत होई अछंती। अति आकुल राणी को कहिले बोली जेमा पोक गोटिए हेले। शुणी पद्मावती राणी क्रंदने उभा हेले सुता शयन स्थाने। देखी दुहितार पोक रूपरे कांद कांदी हेले मारी मथाकू। बोइले आलोम ताल तनुज थिले एपरी हेबाकू भरिजा। केते तपे मु तते पाइथिली आज एक विपरीत देखिली। तोर मुख देखी सबु पासरी नबी भोगुथाए ए राजगिरी। तोर रूप को नथिला उपमा मते देइथिले ब्रजे चंद्रमा। मोर सुना पाट जेमा तो पाई केते जोगाड़ करी अछि मुही। तते देखिले तो पिता मनरे आनंदे भासंती केते प्रकारे। ए विधान शुणी राजा प्रसंगे कहीदेले सबु राणी आगे। चंद्र दोही बोली राणी बिचारी चंद्र को स्मरण करती बारी। एही परी केते दिन होइला दैबे आश्विन मास आसिला।
पद्मावती राणी दिनकु गणी जानिबाकु चाहुथांती पूर्णमी केते दिन आश्विन मास शेष कुमार पूर्णमी हेला प्रवेश सेही दिन राणी सुत संगते व्रत विधान कले रीति मते राजा पुरोहितंकु डकाइले व्रत चलाइबाकु आज्ञा देले पुरोहित शास्त्र नियम धरी गुटी गुटी कहिले अनुसार चित्तरे राणी राजसूता शुणी पूजिले समस्त बारता शंख तुरी भेरी विविध वाद्य बजाई करती जय शबद स्थाने स्थाने नाटक आदि लागिछि खेणे खेणे हुड़हुड़ी पड़ुछि आनंदरे पड़ुअछि उछोड़ी सीमा नाहिटी खेଳରେ कौड़ी प्रेमानंदे धरी पैसा टंका देउथांती राजा तेजी आशंका बंधु बांधी बांधी जेते सुजन पात्र मंत्री पुरोहित ब्राह्मण प्रवेशिले राजनगरे जाई आनंदरे सीमा कपरे कही ए समय रानी चंद्र को चाही दुही तांको धरी क्षमा मागई प्रभचंद्र सम हिमांशु इंदु कुमुंद माधव सुधांशु बधु निशापति श्रुवांशु औषधीण कृपाकर उपमा नक्षत्रेण कलानिधि द्विज राज मृगांक ससरौद कहवा मातृ आहे चंद्रमा बजते दोष कर क्षमा आଜି तेजी मरस तुमटारे द्रोही हेला दुहिता घटाहिला एही दोष विधाता आज ठारू तोर पूर्णिमा दिन करुथिब सुता व्रत विधान तार जेते दोष खंडी पलाऊ आज ठारू रात्र पोक न हेऊ राणी विजय नेले संतोष चंद्र छाड़ी देले समस्त द्वेष तही पर रात्रि राज दुहिता प्रेमे गाउछंती चंद्रमा गीता चंद्र कृपा बलु निज रूपरे राज जेमा खेलुछंती प्रेमरे क्रमे क्रमे राज कन्या नियमे व्रत चलातांती बुध वचने सुधांशुवतीर एही विधान देखी करती जने सनमान केते दिन परे चल भूपति शुणी आनंद हेले भरती चेलापतिंकर धन संपत्ति कलनाकु होई तहिर भती योगवंत बलवंत अटई सेवा करी आदि प्रेम खटंती चंद्रव्रत बेले सुधांशुवती पति रूपे वरिले चेलपति चंद्रव्रते सर्वरुष्ट खंडर जीव अंतिमे वैकुंठ बसई सर्वदा सदा सुखरे थीबे पुत्र दुहिता संपत्ति पाइबे जेते रोगविष्ट खंड न होई पाप ग्रह भी पाखरे न बसई ଏହା କହି ନାରଦ ବ୍ରହ୍ମ ଋଷି ସ୍ୱର୍ଗପୁର ଗଲେ ଅରସେ ତୋଷି ପରୀକ୍ଷିତ ମହାରାଜା ଆଗରେ ବ୍ରତ ବଖାଣିଲେ ସୁଖ କଥାରେ ଶୁଣ ଶୁଣ ମାଏ ସୁଧ ଚିତ୍ତରେ ଚନ୍ଦ୍ରବିତ ବିଧି ନାରୀ ମଧ୍ୟରେ ନ ଛାଡ଼ିବ କେବେ ମହିମଣ୍ଡଳେ ସୁତା ସୁତା ପଡ଼ିଥିବେ ମୁଖରେ प्रभ गोकुल कूଳରେ चंद्रमा पदे पति करिअछि कामना व्रतर से माळी चंद्र व्रतरे कथा जणाए सुत बेनिकर देखिले पुराण प्रबंध बळे नाना शास्त्र मती अछि एथिरे गुरुजन पंडित पुरोहित मुख शुणिछि हेई चंद्र व्रत दिन जन दुखी मुहि अटई भक्त भक्त सेवा सदा मागई दया कर तब चरण धूली क्षमा देई दोष चिते न धरी तीर्थव्रते सदा रहु ममित हरि बोली भजुथिब श्रीपति नाम विश्वास कर जेबे दया हृदय मध्यरे न रखी माया धर्मशास्त्र रे कले कुविवाद फल बना हेटी सुफलप्रद भरोसा करिछि श्रीकृष्ण पदे नाही अनगति भावी न हृदय प्रभ करुणा नव तुम्भवाना करुणा निधि को कर करुणा 11 अक्षर अटे छंद बलिन 2 दश